YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိမ့်ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကဆက်သွယ်ဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နှင့်ငွေဒဏ်သိန်း30နှစ်ရက်လုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာ你这个我这些你不要哦不这太多了ငါရဲ့ချင်းကိုပြပြသိရှိခန္ဓာကိုယ်ကတော့ဘာမှတိတ်ကြီးတဲ့မဟုတ်ပါဘူးဒါပေမဲ့ဒါပဲလေကကျူးသွားတယ်အရေးကြီးတာခေါင်းမှာတန်ရတာကအဲ့တစ်ချက်တော့ကျွန်တော်အချိန်စောင့်ကြည့်ရတယ်ဘယ်လိုဖြစ်တာရံဖြစ်တာရံဖြစ်တာမဟုတ်ပါဘူးဖက်စစ်တဲ့ကြောင့်မဟုတ်ရှင်ကျမတို့မှာရှိတဲ့နွားလေးနဲ့ကျမမောင်လေးနဲ့အတူရုံးပြီးတော့လဲလုံနေတဲ့အချိန်မှာဖက်စစ်တဲ့ရောက်လာပြီး
ကျမတို့ရဲ့ရိတ်ခါအတွက်လိုတယ်ဆိုပြီးကျမတို့ရဲ့နွားလေးကိုသတ်သွားတယ်လေအဲ့တော့ကျမမောင်လေးကမခံနိုင်လို့ဝင်ပြောတာဟုတ်သူတို့ကတနတ်တင်တဲ့ခေါင်းကိုထုပြီးဝိုင်းထုံးဝိုင်းရိုက်လုတ်သွားကြပါဆရာရေဒီတော့တော်မေးလာဗျာဒါရင်ဘယ်ကနေဆရာရေတချို့ရွာတွေမှာဆိုရင်မင်းကလေးတွေကိုဆွဲလိုက်ရလားနဲ့ဖြစ်စစ်စော်ကားကြတယ်ဖြစ်စစ်ဆိုတာအသားစားကျူတဲ့ဘလူးမှဘလူးစစ်တွေပါပဲဆရာ
ကဲမွေးရဖွားတော့လမ်းလျှောက်တော့ဟုတ်ပါပြီတိတ်တော့ပြမမခံပါနဲ့တထားရောပြမမ်းနဲ့လို့တော့ဘယ်ဟုတ်ပါမလဲကိုရေတထားတော့ရင်တည်းလေးမွေးဖွားလက်ပြီးတယ်ဆိုရင်ဘယ်တော့ပြမမ်းပြမမ်းတထားလုံးမဖြစ်ကသေးလိုက်တော့နော်အခုမှခလေးကဘယ်စီနေမမသိဘူးဘိုက်ကြီးလုံးရှိတယ်အဲ့လိုတော့မပြောပါနဲ့ကိုရေငါရင်တည်းလေးလောကတော့ရောက်လာတော့မယ်ဆိုတဲ့အတိတ်ထက်မိခင်စိတ်ကြရှင်တော့အရင်ရောက်နေပြီတထား
တော့ဘယ်ကိုချင်းစာတက်ပါမလဲ။ဟာအဲ့လိုမပြောနဲ့လေ။ရန်သူပဲဖြစ်မိတ်ဆွေပဲဖြစ်ယောဂဝိညာဉ်ခံစားနေရတဲ့လူနာတွေတွေ့ရင်တော့ကင်းကိုကုသပေးရမှာဆံဝင်နိုင်ကြုံ။ဒါကြောင့်လူအသက်တွေကိုကယ်ကွင်းရတယ်။မုံမြတ်တဲ့ဒီဆံဝင်လို့ကုသတဲ့ကိုပူပြီးတမ်းလို့ထား။ထားယုံပါတယ်။အခုရဲ့ဖြူစင်းတဲ့စိတ်ထားနဲ့ခံယူချက်တည်းရလေ။ဘလို့အချင်းတွေမျိုးပါပဲဖြစ်ဖြစ်အပြောင်းလဲဘူးဆိုတာတထယုံပြီးသား။ဟယ်လိုဘယ်လိုလဲကကကောင်းကျဲနာနီကျော်နဲ့တားလိကိုတားတရားနေတော့မလားဘာသာစင်ခင်ဗျားပိုက်ကဘုံသားလေးရှိနေပြီလေဘယ်နဲ့ဗျာလူရဲလိုက်တာလဲခင်ဗျားအတက်ပြောနေတော့နော်အဲ့ဒီသိပ်ပြောနေတော့ဗောဒေါက်တာလေဖက်စစ်တီညှင်းမနှိမ့်စလို့ရောက်လာတဲ့လူနာလေဒေါက်တာကိုပဲကြည့်လာတယ်မလားအဲ့ဒါဒေါက်တာစတင်းနဲ့တားလိကိုစိတ်ဘူးနေမှာပေါ့ဒီဗျာဝါသနာနဲ့အလုပ်တောင်မကြောင်းတော့ကူလို့တားပဲမရဘူးနဲ့ဒီမှာတော့လှုပ်လို့ရတာ။တိုင်းပြည်ရဲ့စစ်ပေးစစ်တမ်းခံနေရတဲ့အချိန်ဆိုတော့သူတို့တော့ကျွန်တော်စိတ်ပူနေတာ။ဒါနဲ့သူတို့လိုက်လာမယ်ဆိုဘယ်တော့ရောက်မှာလဲ။ကျွန်တော်စီစာရေးအကြောင်းကြားထားတာတပတ်လောက်ရှိနေပြီဆိုတော့လာမယ်ဆိုလည်းရောက်လာကြဖို့ကောင်းနေပြီဗျာ။တခုတော့ရှိတော့ပေါ့ဒေါက်တာလေ။အခုအချိန်ကလမ်းခင်းမှာအန်ဒီရီကများတယ်လေ။အန်ဒီရီမဖြစ်အောင်ချင်းချင်းကြရတယ်ဘယ်ခံမှလို့ရမှာလဲ။ဟေ့ဗျာ။တနင်္ဂနွေကျွန်တော်ကတော့ဆေးဥမာလုံးတော်နေရလဲဒေါက်တာတိရတိုင်းပဲဟမ်ဘာလို့လို့နဲ့တထားနဲ့တားလို့မတွေ့အောင်တို့ချတော့ပြီ please doctor ကိုခီးတော့မယ်ဆိုတော့ဒါလေးဒါတိအရင်စိတ်မကောင်းဖြစ်မှာဒါကကိုသိချစ်တာလေကွဲတထားနဲ့တော့ပဲခွဲချင်ပါမယ်ကွဲဒါမဲ့ယောဂဝိညာဉ်ခံစားနေရတဲ့လူမာတွေပြုစုကုသကြတော့ဒီစိတ်ပညာအချိန်နဲ့ဘုံကမကုသနေရဘူးကိုရဲ့ဝါဒနာနဲ့တော်ရတော့တထားနားလည်ပြီပါနော်တထားနားလည်ပါလေကိုရဲ့အကိုရဲ့ဖြူစင်းတဲ့စိတ်ထောက်တထားနားလဲပါတယ်။ဒါကြောင့်လဲအကိုလုံးတော်ဝင်ရပတ်သက်လိုက်တထားဘယ်တော့မှမတားခဲ့ဘူးလေ။စိတ်ချမှာထားပါအကိုရဲ့။ဒါလေးကိုတထားရုံးမကွာဆောက်ရှောက်ပါမယ်။ရုံးမရဲ့တထားရဲ့တထားကိုရုံးပါမယ်။ဒါပေမဲ့ကိုမရှိတဲ့နောက်ပိုင်းမှာဒီစစ်ပေးအန်နေရလို့တထားကိုလုံကြုံတဲ့တနေရာမှာရှောင်နေဖို့လိုတယ်။အဲ့တော့မနေ့ပြန်ကိုကြီးထွက်ပြီးလာနေကိုတပည့်တယောက်ကတထားကိုလာခေါ်လိုက်မယ်။အဲ့တော့သူနဲ့လိုက်သွားပြီးတော့ရှောင်နေလိုက်ဟုတ်ပြီလား။တထရိုသားမိတဲ့စိတ်ချပါကိုရဲ့အကူလည်းဟိုရောက်ကျမကြီးပူးဆိုင်တော့အဲ့ဒီစကားအကူကတထရိုသားမိမှားမဲ့စကားပြင်းနေပြဆံဝင်ပြောင်းပြီးမှလို့လို့လားလို့တာပေါ့ကိုရဲ့ဆံဝင်လည်းလူပဲဖြတ်တတ်နာတတ်သေးရပဲတောင်ဝင်လေဖိုးသူတော်ထူနိုင်နဲ့ဖိုးသူတော်လည်းဘယ်သူမှကန်နိုင်မဖြစ်လေဦးမယ်ဟုတ်ကဲ့ကောင်းပါပြီဗျာနော်ကိုမှစကားနားထောင်ပါနော်တထကိုမှတိုင်းပြန်ဆုံးကြမယ်
စားစားရတာကိုယ်ယူရတယ်နော်ဆေးချပါဟုတ်ကဲ့ပြောပါဘူးစကားပြောနေရဒေါက်တာကောင်းကျွယ်လားဟုတ်ပါတယ်ကျွန်တော်ကောင်းကျွယ်ပါကျုပ်ဂျပန်မိုနာဂါဘူရာရဲ့တကယ်ပြန်မင်းမောင်ပါဟုတ်ကဲ့ပြောပါခင်ဗျာရေးကြည့်တဲ့ရန်သူတယောက်ဘုဒ္ဓတဏ္ဍာရီနဲ့ဖမ်းမိထားတယ်လူနာတက်ရှင်မှုအတွက်ဒေါက်တာကောင်းကျွယ်ဖြစ်ဖြစ်တဲ့နေ့ကျိုးစားကူပေးဖို့ဘုံနာကဘုံနာနေပြီးတော့မိတ်ပေးခိုင်းလိုက်ဟုတ်ကဲ့လူနာကဘာမှလဲခင်ဗျာအကျိုးတော့လူနာပို့လိုက်ပါပြီမကြိုင်ရောက်လာပါလိမ့်မယ်ဟုတ်ကဲ့ကောင်းပါပြီဟောဒေါက်တာကိုကြုံမှာစရာရှိတယ်ဒီလူနာကအမတန်ရင်းကြီးတဲ့ရန်သူပြောက်ဖြစ်တဲ့အတွက်ဆေးရုံမှာလိုက်ပြီးကြီးကြပ်ဖို့အတွက်ကျိုးတို့လူတွေထည့်ပေးလိုက်ဆေးရုံကအဲ့ဒီလူနာကိုသူ့ရဲ့ခွင့်ပြုချက်နေရာပဲလေသူနဲ့မှပြင်းမတွေ့ပါနဲ့သူနာပြုဆရာမကိုလည်းဒေါက်တာကိုယ်တိုင်ရွေးပြီးတောင်းပေးတာသူကျရှင်းလားနော်ဟုတ်ကဲ့ရှင်းပါတယ်ဘုနာကမူလာဒေါက်တာကုပေးလို့ရှင်ဆက်ရှင်နေကြတာယူပြီးလို့တောင်းပေးလိုက်တာနော်ဟုတ်ကဲ့ပါကျွန်တော်ဆောင်းကိုစူးစမ်းပါเจ้าขนาดละขนาดเนี่ยอีเจเพชเชียนเจออ่ะตัวออปเรชั่นออฟเซนเนตนะโอเคป่ะดอกกูอีเจเจเนี่ยเลยนะสัวพาสิติขั้นละสิทธาออกเปล่าละฮะเซมาบ่รู้ดิอ่ะฉันเราคุณน่ะโพสต์มาดิလူတို့တရင်ပြလို့ရှိလို့ပါထောက်တာဘလို့ဆင်မော့တရင်ပြလို့ရှိရဟလားဟုတ်တယ်လူတို့ဒေါက်တာဟာတခုပြောပြရစီဟိုပြောရဲဆိုရတဲ့ပုဂ္ဂိုလ်ကြီးရာခင်မင်းရင်းနေလို့ရေးကြည့်တဲ့ကိစ္စခွင့်ပြုပြီးတိုင်မင်းလေလို့သဘောထားပါဒေါက်တာရိုးတာရဲ့ပြောတတ်သိရှိတယ်ပြီးတော့ငွေသားရည်နဲ့လူသားရည်ပေါ်မှာလည်းမြင့်တာပြောအဖြစ်ရှိတယ်ဒါကလည်းနင်တို့လည်းတွဲပြီးလှုပ်လှူလာကြတာလေမိကျော်ပြီးဆိုတော့လူရင်းတော့ပြောပါဆရာမအခုဖက်စစ်တွေနှိပ်ဆက်လို့ဒဏ်ရာရေးပြည်နဲ့ရောက်လာတဲ့လူနာတွေစိတ်ရောအများကြီးပဲအဲ့လေဒေါက်တာမြင်မယ်ဟင်းအဲ့ဒီဖက်စစ်တွေကလက်နဲ့အာကုန်နဲ့နင်တို့ညီမတစ်မျိုးသားလုံးကိုညှဉ်းပန်းနှိပ်ဆက်လို့ကြတာဒေါက်တာလည်းအသိပဲလေဒီပေါ့ဗျာဟိုကျွန်တော်တိုင်မင်းရဲ့ကိစ္စနဲ့အခုကိစ္စတွေကဘယ်လိုမှပတ်သက်နေလို့လဲ။ပတ်သက်တာမဟုတ်ဘူးဒေါက်တာ။အဲ့ဒါတကယ်ကိုအဓိကကျတဲ့အရေးကြီးဆုံးချက်ပဲ။ဒေါက်တာဆရာဝန်တယောက်နေတယ်။လူနာတွေပုံမှာမေတ္တာစေတနာရှေ့ထားပြီးတော့ယောဂဝေဒနာပျောက်ကင်းအောင်ဆေးကုသပေးရဲ။အားလက်တဲ့ချိန်မှာစာဖတ်တယ်။အဲဒေါက်တာလိုမျိုးအေးအေးမနေနိုင်တဲ့လူတွေကြတော့ကိုတိုင်းပြည်ကအဆစ်တည်းလက်ထရလောက်ကျူးစားနေကြပြီဒေါက်တာရဲ့။ရှင်းရှင်းပြောရရင်ဒေါက်တာရဲ့ဖက်စစ်တွေကိုအမတက်မှာတိုက်ထုတ်တော့မှာနင်တို့လည်းအဲ့ဒီဖက်စစ်တွေကိုတိုက်ထုတ်ပြမယ်တက်ဖွဲ့တွေကရဲဘော်တယောက်ပဲThank you.
အဲ့ဒါပဲဒေါက်တာနုနုကဒေါက်တာကိုယုံလို့ဖွင့်ပြီးတော့တိုက်မိတာနုနုကတော့ကိုတိုင်းပြီးကိုလူမျိုးအတွက်အသက်ဆုံးမှုဆုံးဖြတ်လိုက်ပြီတကောင်းကျွဲလူနာရောက်နေပြီစိတ်ချပါမစ္စတာဟာယာကူဟာကူနဲ့ကိုရဆိုင်ဝါကာတာဟာကူနဲ့ဟာဟာတော်စင်။ဟိုဘယ်စင်းလို့တော့အလုံးစင်းနေပြန်တယ်။ဒီရောက်လူနာကတော့ကျွန်တော်တော်တော်ကြိုးစားလိမ့်မယ်။ကြည်စမ်းအသေးအောင်မဖောက်ပြီးတော့ဝင်သွားတာဗျ။တလက်မလောက်တာပေါ်ရောက်မယ်ဆိုရင်ရှင်းလန်းမင်းကျွန်တော်ကောက်ကောင်းနေပါလေ။ဒေါက်တာဒေါက်တာလူနာကိုခွဲစိတ်ပြီးလို့ရှင်လူနာတို့ကလည်းခေါ်တော့သွားလို့စီစဉ်ရစီအဲ့ဒါတော့လက်ခံနေမလားယအဲ့ဒီကိစ္စမှာကျွန်တော်ပွားရစီတယ်ဗျာကျွန်တော်ဆရာမတယောက်ပါစင်ရချမ်းသာမပြေမျက်နှာကြီးငယ်မပြေစေကူတာပေးရမယ်ဆိုတောင်းမယ်ဆိုနားလေပါဆောရီလို့ဗျာဒေါက်တာတမျိုးသားလားဖက်စစ်တွေအန်ရင်းနဲ့ရင်ဆိုင်နေရတဲ့အချိန်မှာဖက်စစ်တွေတော်လာလို့ရန်တန်ကင်ထားတဲ့စစ်သားတွေမှာတောင်းဝင်ရှိရဲဆိုပြီးတော့ကိုနဲ့မဆိုင်ဘူးနေလို့ဖြစ်ဖြစ်ပါမလဲတောက်တာရဲ့လဲသမားပဲဖြစ်ဖြစ်အလုတ်သမားပဲဖြစ်ဖြစ်စရာဝင်ပဲဖြစ်ဖြစ်တမျိုးသားလားဒီဖက်စစ်တီးနှဲတဘိုးအောက်ကနေလွတ်မြောက်အောင်တက်ညီညီပောင်းဝင်ရမှာပဲတောက်တာဒီစေယုံသေးသေးလေးကိုရောက်လာတဲ့လူနာအနည်းစုရဲ့ခံစားနေရတဲ့ဝေဒနာကိုတတ်တောင်ကုသပေးရုံနဲ့တောက်တာအကျဉ်းနဲ့နေတော့မှာဒီဖက်စစ်တွေကြောင့်နုနုတို့တတိုင်းပြည်လုံးတမျိုးသားလုံးစိတ်ရောကိုယ်ရောဝေဒနာတွေခံစားနေရတော့ဒေါက်တာလေးလူရှူထားတော့မှာကိုပြစ်ကပြုတ်ထားတော့မှာဟင်ဒေါက်တာဒေါက်တာနုနုကတော့ကိုယ်တိုင်းပြည်နဲ့ကိုယ်လူမျိုးချစ်တယ်ဒေါက်တာရဲ့ကျွန်တော်လည်းကိုယ်တိုင်းပြည်နဲ့ကိုယ်လူမျိုးချစ်တာပဲဒါဆိုလို့ရှိရင်နုနုတောင်းဆိုတာကိုဒေါက်တာလည်းရောက်မယ်မလားဟင်ခက်တာပဲဗျာနုနုလိုအားနွယ်တဲ့မိမသားတယောက်ပြီးတော့ဟိုလူနာတွေကိုပြုစုပေးနိုင်တဲ့ nurse တယောက်ကဒီလိုလိုမျိုးကြီးနေတော့မဆပ်ပါဘူးဗျာဒေါက်တာရဲ့ခုချိန်မှာဒေါက်တာစိတ်နှောက်ရှက်ဖြစ်မယ်ဆိုရင်နုတောင်းမှမှာဒါမဲ့ဒီကိစ္စဒေါက်တာတက်နိုင်တဲ့ကိစ္စမလို့နုဒေါက်တာရှီမှာအကူအညီတောင်းမရတာပါကျွန်တော်ပြမျိုးသားလုံးအရေးကြုံလာမှာဘေးထွက်ထိုင်ဖို့လူသားမျိုးမထင်သေးဘူးဗျ။ဒါမင်းလက်နဲ့ကြိုင်တာတွေဖက်ပွဲဝင်တာတွေပြီးတော့လူတက်တာတွေကျွန်တော်တို့ဆရာဝန်တို့နဲ့ဆက်ကျင်နေတယ်ဗျ။အဲ့တော့ဒီကိစ္စမှာကျွန်တော်အပြည့်အဝမလုပ်ပြရဘူး။မဟုတ်သေးဘူးဒေါက်တာ။လူတစ်ယောက်ကလူတစ်ယောက်ကိုတက်လို့လူတက်ကောင်းဆိုပြီးတော့တက်တဲ့လူကိုမုန်းပေတဲ့လူကိုတနာကြတယ်။တကယ်တော့ခေစုစနစ်စိုးကြနုနုတို့တိုင်းပြည်မှာသူ့ပြည်ပေါ်ကနောက်ဆက်ပြီးအစိုးကြတွေဖြစ်တယ်ဝမ်ယောဂါတို့ကြောက်ယောဂါတို့
ngam mau kau marah lu. Kalau ini pinjam ada yang marah lu, orang ini pinjam ni. Di jari pasir ini mana ni selu? Bawa apa dia? Luzi mami, Luzi dong pihak. Daria, tau dah Luzi ada pinjam ni putih balai, tau dah putih balai. Tau dah, aku solusi. Bujau angsan gula. Di pasir itu, baik tu bukan seni bi, tau dah ye. Bujau jual sekarang. Nu nu dah dah ubian biar biar. Asyi mah kunyi yang, asyi lili kunyi boya lili de. Dikit lor, lu leh isola. Tahu lu yari jamu hujan apa? Tung yang siapa lu tak kami solo yari jamu hujan. Mau boleh lu beri hujan lah jamu hujan dah ye. Di luna, dona ye dua emas dah mah ye kita luna pi ni dah tau dah. Nunu lo tu nak biu deh sura, luna deh boma. Sedih nama nyata, sih tapi belau di tujuan deh sura. Tadi barang tadi he. Elu main nunu le, lu la yo. Ni ni jangan deh tau mih ujian apa. Tapi yang mana ni? Tung depan naya, lojian lo lo. Mati ya, tengpai thare tu luar ya le. Elu ada kupai mampu pulih. Elu nunu belu jule. Tapi biu ama boh tadi he. Kalau tak ilusi, nunu lo dunia ni, tiga biasa biok, ada tuai cangsi mesuralan nuti. Jangan elu malu lah ye tu, ada tuai cuit ni umajini usulusi. Naula me music music dia, pasti dia sepana awak tiada yang bau. Nunu lo ni malu ni, lunyo tunggu mah boh tau dah ye. Oh, nak seni pun ni lah. Aku tak nama seni pun. Bukan sih lah. ที่นี่จริงๆมีที่เราคือเราคุ้นเคยเลยอ๋อแต่ไม่ใช่ใช่เราจำเพราะว่าเราสุดที่จะจำนะอันนี้ใช่เลยใช่ไหมคุณจะมาจูซาบิเต็ดูนะจนเราดูว่าลูน่าเขาเคยไปอะไรที่เซ็นเปียโคตัวจริงถ้าเราไม่ชอบก็จะลูน่าแต่ส่งส่งมาเลยเพื่อจะมาจูซาบิเต็ดูนะแล้วเนี่ยจนเราลูน่าไปเซ็นเปียโคตัวมา ที่ลูน่าเข้ามาเลยยี่ที่สุดแล้วก็ว่าบอกว่าทำไมชุดเสื้อชาตัวยังอ๋อที่เต็มยาลูกสองจีนอยู่เขาเรียกมันได้ก็สวยเนาะเสื้อชาลูกแล้วเนี่ยจะน่าเสียดีอยู่จะน่าฟังเสียงยี่จังจ้าเลยปะอ๋อเข้ามาดูจะน่าตะคุ่นตีปีอ๋อพามีอะไรดูจะน่าอุ้มอยู่ปะวันยังไงพี่นี่แต่เข้ามาดูกาโกจิทูราวุลเลยมาทูบะพี่ทูบะมาสุดเลยทูราวุลเลยเข้ามาขนาดนี้เสียมาดีก็ได้ไปเสื้อทูบีมาเลย Minasan, sumimasan, koko ni, yogi ka, apu nengkara, chusha shimasu, onangai shimasu. Oh, Jose, kamu mau siapa pun lah. Oh, okay, kena kena, sama kena. Ah, ya, ya, mari. OK,
ဟုတ်ဆက်မခက်ပြန်ငါရှုရှာမင်းမောင်ငါ့ကိုရုံးကိုအခုအမြင်လာခဲ့ပါလို့ငါ့ကိုပြောတယ်နောက်ခုသွားလိုက်မယ်မိဒီမှာဒီလေးကြကြကြမမနဲ့စောင့်နေတာအမမကြီးရင်းမဖြစ်စေနဲ့ငါသွားမယ်ဆက်ကြပါဆက်ဟုတ်ကြဒီနေ့တလာအောင်ပါအချိန်လေးရပဲမပြန်လာပြဖို့မရဘူး ชีรงอ่ะเอี้ยนชั่วเอี้ยนล่ะเซนเดอร์ล่าสวยกอมมาลีเดียวชื่อเอ้ยกอมมาลีอ่ะแม่ๆเอ้อน้องชอบเดอูเทตาบ่เป็นน้องชอบชินน่ะอ๋อตะตาสิได้แค่บ่มีน้าท่องกันล่ะสิสุราหลูริอาหลงค้องจุไปหมู่กูตายสิไปจอง လူသားတွေအားလုံးတည်ကြည်ဖြစ်စီဒုက္ခရောက်ကြရတယ်။ဒါပေမဲ့ချက်ချက်နေကြရတယ်။သူတို့တွေရဲ့လောဘဒေါသမောဟတွေကိုမထင်းနိုင်လို့ပေါ်သားရဲ့။ဒါပေမဲ့ကို့တိုင်းကြီးကို့လူမျိုးတိုင်းတစ်ပါးသားတွေကလာပြီးမတရားဖိနှိပ်အုပ်ချုပ်နေမယ်ဆိုရင်တော့အဲ့လူတွေကိုပြန်ပြီးတော်လာတိုက်ထုတ်ပြရမှာပဲသားရဲ့။အဲ့ဒီတိုက်ပွဲကိုတရားသောဆဲလို့ခေါ်တယ်။ ဒီမှာထောက်တာရဲ့ကျွန်တော်ကျွန်တော်ကျွန်တော်လူတတ်နေလားလာသွားစို့လေတော့ရအောင်လားဟမ်ဟမ်ဟာတော့သမ်းတော့လုံးဖြစ်ဘူးလေဒေါက်တာဒီမှာနေခဲ့လို့ရှိရင်ဒေါက်တာကိုသူတို့တက်ပြစ်ကြမှာပေါ့လာပါဒေါက်တာရဲ့လာပါလာလူလူလာပါဒေါက်တာရဲ့ Thank you.
ที่ด้วยเลยแม่จนเราดูเรื่องตะกุกเกลี้ยงเสียวถ้าดูเรื่องเนี่ยจนเราไม่สบายเราไม่ยอมไอ้เรื่องเล่าเกี่ยวกับเด็กกูก็กลัวว่าจะดูว่ามันเราเล่าใช่ไหมจนเราจะดูเรื่องแต่ซูซูตัวเราตัวมีเลยจนเราวันนี้เลยนะเสียงว่าจะบอกว่าเนี่ยสองสิ่งไม่จมูกตะกุกจนเราพบเจอตัวผิดตัวเลยจ้ะ ดาวดาวเรื่องอะไรมาเนี่ยจนเราเล่าในเรื่องตัวก็เป็นสิ่งที่ตัวเราเนี่ยแต่เวสุรามีว่าตัวละอุ่นตัวกูตั้งก้อนนั่นหรอเปล่าที่เราเชิงงานมีมาเราจะทิ้งเรื่องนั้นกูสามารถได้จนเราเห็นเนี่ยมาเราคาซาเนี่ยเวสุเสียงเราจะคาซาจูข้างนอกน้ำเลยเนี่ยมั้งเปล่าจนเราไม่เชื่อจนเราไม่กล้าอยู่เปล่า ที่กงชะโอเคเข้าใจอาจารย์เต็มแล้วเหรอใช่ครับสองร้อยเอาที่การเนี่ยเชื่อเสร็จแล้วสิเดี๋ยวนี้ยามาเราไปแฟนกันไอ้รอดีเนี่ยยามาเชียร์ชอบกินยานั่นที่เราดูสิเด้อ ยาบาลเนี่ยกูรู้จุดยืนมุ่งจริงเนี่ยสักสี่ดาวกูจะจุดตัวหวานตาลาบาลีเปล่าเจ้าก็งั้นมาเปล่ามองมุ่งเนี่ยตีมาเราไม่เจ้าลูกตัวไหนลูกเนี่ยยาเราทำบ่เปล่าที่ไหนเจ้ากูเลยเดี๋ยวนั่งกับมีผู้หญิงนั่งได้บ่เว้นนะกูรู้กูนี่อะไรได้มีอยู่แต่พัดแล้วดาวน์ท่านสาวนั่นจุดดูว่าเปล่ากูอยู่อะไรห้องเดียร์เปล่าจุดก็ที่เราจุยอะไรเนี่ยอาไม่อยากกูเปล่าที่มามุ่งอะไรเจ้าตัวมาเรียนเนี่ย我这老话不接哪家，没有话的呗。不陪你家了呗。我这老话不亏个，有话没啦呗。啊，所以，哎，没有改的亏哟。嗯，亏有变路，那不来也罢了。走吧，老表。给，西大里那边我们啥家的？好，给下边他们地方。啊！没弄来，给弄来一个。好。 为啥家的瓜没人弄着呢？俺家没瓜。给，多家吧，要不就别碰人家呢。你看我这特黑的瓜，我也比人家这，但没有七零六的，咱们这玩意儿。不有啊，这弄别吃吧呗。哎，行不嘞？你看我这说，俺们这都啥毛病？这瓜都比较，俺都比较。 啊，所以这个来几个？
ခွဲထားတဲ့တိုင်ကမကျသေးတာပြီးတော့ခီးလန်းကျန်တော့လူနာပန်းလာရောသူကြီးနေတာပါဆက်မမော်ဖင်းပါလားပါပါတယ်ထောက်တာအဲ့ဆိုမော်ဖင်းထုတ်ပေးလိုက်ပြီအေးပြောစမ်းကြည့်တက်တာသွားပါဘူးဟုတ်ကဲ့ဟုတ်ကဲ့我们呀，偷偷问啥物事？哦，好吧。啊，所以你看，这样想的嘛。哦，我估计家偷物事。走了。哎，你来，俺都搞你弟的嘛。哎，你来，俺家的哪里？啊！不是你家一彪彪你的 Andy Andy 说堵了。你快快你呢？哦哦。你就该在巴站嘞。快快快！ခွေးရှိရဲ့ရေချိုးခန်းထဲမှာဟုတ်ဟဲ့အတွေ့အကြုံဝန်ဆောင်မှုဟိုဘာလို့ပြောရလဲဒီချိုးတော်ရဲ့မျိုးကြီးမှာဟိုဘာပဲလို့လို့မရောဆိုတာမရှိစရာအကုန်ရစီရမယ်ဆိုတဲ့သဘောပါရောတတ်တော့မရောဆိုတာမရှိစရာဘာလဲပြောငေါတတ်တော့တတ်ပေးပါလားကွာဟာဒီမှာဇေယျနဲ့နေမမြင်ဘူးလားအလုံးလို့ရောင်းနေရတော့လက်ပစ္စည်းကိုသူတို့မှမစားချင်ဘူးဟဲ့ဘာလို့လဲအနာခေါက်နေကွာရေချိုးခန်းမှာအပေါက်တွေပါနေရှိတာကိုသွားစစ်ဘာလို့မလဲချောင်းမလို့တော့ creation อ่ะအကြီးနော်တဲ့ကြီးကုန်ပါတော့တဲ့ကြီးသိပြီလားဟာဒီစလေးကိုမေးဘလို့ဖွဲ့ပြီးယူလာလားပြောစမ်းဟိုဖင်ကြားတဲ့ညက်လားငါတင်းနေလို့ငါတော့ကနေဆွဲပေးစမ်းဟာရှင်ဘက်ကြတော့အေးယောအီတုံပါမတာမတာဟမ်啊呀沒毛也了了雞打沒過哎喲娘子哎喲誰沒要了屋的阿都把母拉請來掃下沒的啊我高我別於我比啊古路去的陣嘛可沒把都不吸下來哎這陣啊我也距離 out 吧哼เจ้าတော့กูยีเจ็ดตัวเจ้าเปี่ยวตัวนี่ไอ้ละขะแน่บ่รู้เจ้าก็มาซ้ายอยู่ทวาเปลี่ยนเยอะมาตะมาอกูถั่วปี้ตัวละกะด็อกเตอร์ก้องจွญเนี่ยตุนาอยู่เสียมามันหุล่ะหอบป่ะดิกองนี่เล็กเจ็ดเนี่ยเจ้าไอ้หลูเดียวเนี่ยเตยตัวบิดิกองนี่พังแล้วทุ่มมาขึ้นเลยจ้ะဟွိဟွိဘာလဲကွာမောင်မြေဒီနေဘက်ကိုဖက်စစ်တွေရောက်လာကြတယ်ဒေါက်တာတို့လည်းဖမ်းမနှုတ်ထားတယ်ဘုံဝင်ဘက်လမ်းနေအားလုံးကိုလည်းပိတ်ပြီးစစ်ဆေးနေကြတယ်ဒါဆိုဘယ်လိုလုပ်မလဲမောင်ကြီးရိုင်းဆိုကျုပ်တို့ကူးချက်ချင်းခီးဆက်ထုတ်လို့ရရန်သူလက်ကလောက်အောင်အတွက်နဲ့ရှောင်းပြီးတော့သူတို့ရဲ့ညအောင်အကာအကွယ်ရှင်ကြဝတယောက်နဲ့တားခဲ့ပြီလားတော့ရှင်ရောဘာမှမသိတော့ဘူးနော်ကျုံပါတော့လေရှင်တားခဲ့တဲ့ကျွေးနဲ့ဆက်အောင်မယ်ကျုံတယောက်နဲ့ဘလို့ဆက်ရမှာလဲကိုသားကြီးရဲ့ရဆက်လိုက်တာတော့အဖေအဖေအမလေးဖေးရလဲဖေးသမားကိုတော်တော်ချစ်တယ်နော်အဖေသမန္တကအဖေတကားလိုက်သွားတာလားဖေရဲ့အရှင်ရောကျုပ်တိရေလည်းမသားပါနဲ့တန်တန်ပြောတယ်အခုရောရှိမကျမပါလဲအဖေရလည်းမရှိတော့ရှင်ရလည်းကြောက်ကြတာခဲ့ပြီလားတော်ကျမကျမရေရောက်ပါရေရောက်ပါလေမင်းဟောကမပြည့်ရဘူးရောက်ပါရေမပြည့်ရဘူးသေးလာတော့မှကွာရောက်ပါရဲ့ပြစ်တာလေးကိုဟိုကအောင်မကြည့်ရဘူးရောက်ပါအခုသေးအခုတချို့ရတယ်လို့ကွာပြစ်မှာပြည့်ရလေးရောက်ပါရဲ့အဖေအဖေရောတားမကြည့်နဲ့အဖေအမေကိုလှုပ်ရတယ်ဗျာတားငယ်ငယ်လေးထည့်ရအဖေမူးလာရင်လေအမေကိုအပြေးရိုက်တယ်
အခုအပေအမေကိုဆိုင်နိုင်သေးရဲ့လားအပေရဲ့ရိုက်နိုင်သေးရဲ့လားဘယ်လိုထားရလဲနော်ဘလူးသေးတာလဲဘာဖြစ်လို့လဲဟောငူနေတဲ့ကောင်မလေးရဲ့ယောက်ျားနဲ့นี่เลยอ่ะเว้ยวายๆครับถ้าโซโลจริงตะยี้ชี้อ่ะหลุดตะเร่ถอกกันตาป่ะล่ะอาจารย์เนาะจ้าถ้ามาอดเปียมั้ยโซโลจริงแล้วเปลี่ยนมิ้นอยู่ไปว่ามั้ยโอ้เตยท้อได้หลูอ่ะวายๆกันเลยสรอกโหยอกะดิบาดิติชาหลุดดิกู้เสร็จมาสรอกเราได้เมียเหม็ดโทษล่ะเยรีเนาะบิอกิดิชินดะดะไม่จําเนาะตะตันพี่โอไอ้แคลคูเรนมิลไฟไอ้แคลนี่พ่นได้จิ้มโลดิชิโนจิเจนตะบาสรุษิแล้วจิจาบาดอชุบเอาจอยายูบออยู่ตินยกกูชุบดอไม่จิยะบาอูบาอบลิบาอบลิอบลิมันตอบบิยาตอบบิมันมันเอามาบิยาตอบบิอภิอภิอ่ะโยมอ่ะโซยเนี่ยตาโอตะคาเรขอซ้อมไม่รู้ล่ะอภิเอ๋ขอซ้อมไม่รู้ล่ะมันนี่ล่ะเอ๊ะวินอ๋อวินอ๋อก็เลยกู้นี่อยู่วะถูกดิอ้าวแล้วไงต่ออ้าวมันนั่นจะสึกะ他の人にも伝わりましたそっか。あ、ごめん。あやほ、あけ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 。見目ばれ、見目ばれ。見目ばれ。ဟုတ်ဟုတ်မကြည့်ဆိုင်ရယ်။ကျရောဘယ်ဥကြော်ပဲရှိရထောက်ထားရယ်။အချိန်လည်းမရတော့ဘူး။အချိန်ချက်ကြီးများတော့ဘူး။ရောက်ပါလေဗျာ။ကျွန်တော်ကြီးမများတတ်ပါဘူး။ဒေါက်တာကိုအားနာလို့ပါ။ဒေါက်တာမစားနိုင်ပါဆိုရင်။ဘာလို့မစားနိုင်ပါလဲ။ဒီချိန်ကြီးများနေမယ့်အချိန်လည်းမဟုတ်ဘူး။အားလုံးတော့စားနိုင်ကြတယ်။ကျွန်တော်ဘာလို့မစားနိုင်လဲ။ကျေးဇူးတင်ပါတယ်ဒေါက်တာကြီး။ဆောင်ရရအားလုံးတွေဒေါက်တာကိုကျေးဇူးအများကြီးတင်ပါတယ်။ကျောင်းပါတယ်ဗျာ။ကျွန်တော်စားတော့အဆင်ပြေလား။ဟုတ်ပြေပါတယ်ဗျာ။ဆီယမသေးဆောင်ကောင်းလို့ကျွန်တော်ဒီကိုချောချောမောရောက်တာနော်။မဟုတ်ပါဘူးရေ။ဘိုးကြီးတို့အစီအမံကောင်းလို့ပါ။ဟုတ်ကျွန်တော်ပြေဗျာ။ဟိုဘုံမူးနဲ့ဒေါက်တာတို့ဖက်စစ်တွေပြတွေ့သားမလားဆိုပြီးတအားကိုစိုးရိမ်နေတာ။ဟုတ်တယ်ဘုရင်ကျွန်တော်တို့ဘယ်တော့လောက်ခီးစက်လဲမူခီးမစက်ခင်မှာလူနာကိုကျွန်တော်ဆေးထိုးပေးတာကြတော့ပါဟောမနေ့တော့တော့ပြင်မယ်ဟိုလူနာအချင်းတွေရောဘလူရှိတယ်ဟောလူနာအချင်းတွေရောတော့မဆိုးပါဒါပေမဲ့ဒီမှာနည်းနည်းလေးအနားထိုင်ရတယ်တော့ပိုကောင်းလိမ့်မယ်ဟိုဒါဆိုကျွန်တော်တို့မနေ့အာရုံတက်ခီးစက်လိမ့်မယ်ဟိုဒေါက်တာကိုအဆောဆောရအကူကြီးအတွက်ကျေးဇူးတင်ပါတယ်ဗျာကျေးဇူးတင်ဖို့မလိုပါဘူးဗျာကျွန်တော်လည်းမြို့ချစ်စစ်ရှင်နဲ့မှာတယောက်ပါတို့အခုရောက်နေရတော့မုံနိုင်ရပဲဒီကနေခြေလင်မိုင်40လောက်ကိုခီးနေရအောင်လမ်းခီးကတော့ကျန်းတယ်ပြန်မမ်းမစင်းရင်ပဲအဲ့ဒါငါတို့ကျန်းကျန်ခံနေမှုအရေးကြီးတယ်ဟိုစစ်ကြောက်ဘူးဒါပေမဲ့ဒေါက်တာနဲ့ဆရာမလေးဩသူတို့လည်းလူပဲငါတို့လည်းလူပဲလူတရားခံနိုင်မှုတော့ရှိရမှာပေါ့ဒါပေမဲ့အတွက်နိုင်ဘူးသူတို့ငါတို့စောက်ရှောက်တယ်
ไม่รู้ว่าไอ้ลูกมันเปียกเนี่ยดูดิหอดเด้อเปียกกูรู้ซ้อมอ่ะดีสรแล้วไอ้พวกกว่าอล้นเอ้ยเนี่ยยาดีอล้นแช่เนี่ยยาดีไอ้ลูกซ้อมล้วนกาละโหยောက်ล่ะพี่สู่ล่ะเนี่ยไม่รู้ง่ารู้อล้นตะกันชื่อแต่กองเนี่ยญาติราชีไอ้แม่กูแม่พี่ไอ้เป็ดซะไม่บากว่า เมื่อไหร่ง่ารู้เว้ยจอมาจั่นแก่เดจิตตุตริยะนี่ดาหมดล่ะง่ารู้กว่าจอมาจั่นแก่เดง่าเยจิตตุเจ็ดสู่มาโหตริยะไล่ดากว่าเมียจั่วช้ําเอ้ยไม่เปล่าล่ะเว้ยเมียแหละกว่าส่องแน่ฉုံลงไม่รู้มูจิตตุเยเมกูน่วยแน่ถุยกามาปู่ถุยดาเด้เม็ดตาจอมมาลงแน่สะท้าหนองชิตีได้กว่าเมียแหละ ဟမ်ဒီတက်ပုံကဟောဒီတက်ပုံကကျွန်တော်ရဲ့ဇနီးနဲ့ကျွန်တော်ရဲ့တာရဲ့တက်ပုံပဲသူတို့ရဲ့ကျွန်တော်ခွဲနေရကြပြီဗျဒါကြောင့်တတိယလုံးလို့ကျွန်တော်ဒီတက်ပုံလို့ထုတ်ကြည့်နေတာပါတော်တော်ကျွန်တော်တခုတော့ပြောပြရတယ်ပြောဘူးဟုတ်ဒီတက်ပုံเนี่ยဒေါက်တာရဲ့ကလေးနဲ့ဇနီးကို ကျွန်တော်အရင်တွေ့ခဲ့ပါတယ်ဟုတ်လားဘာမှတွေ့ခဲ့တာလဲကျွန်တော်တို့ဖွဲ့အမေရဘုံမအောင်ဖေကိုလိုက်ချတော့မှာဟုတ်ပါ ဖစ်စကောဘူဘူဘာဟဲ့နေမင်းတို့အသက်မသေးသေးချင်းရှင်းအောင်စလမ်းမထုံနဲ့တော့ရှင်တို့ရယ်မမလူမျိုးတွေထဲကြတယ်လူတော်တမသက်တယ်လူတွေကြုံဖြစ်နေတာဘာမှရှာဖို့ကောင်းနေ ใจเย็นใจกว่าเฮ้ยนี่มึงน้องนั่งเซลล์เปล่าเนี่ยจ้าล่ะเฮ้ยนี่พี่ตาไม่เอาพี่ตาเปล่าเฮ้ยเร็วเร็วเร็วใจเย็นมึงน้องสองงาเปล่าเนี่ยเลยตั้มลอยเมย์กว่าคุณชิโร่ ผู้หญิงผู้หญิงเข้าผู้หญิงผู้หญิงเปล่าเนี่ยเด็กเองแต่ปุ่งเนี่ยเราได้สัญญาเกลียดเรียบร้อยแล้ว ဒီမှာပြရလေဒေါက်တာရဲ့ဒီမှာလေဒေါက်တာမိသားစုတွေ
Saya mahu awak awal sih. Kita naik mobil ni. Cina. Cina yang seni ni cina tahu. Yang dari ya. Terus yang nak sungguh ni mah. Terus ni nak cina dulu ni. Elok cina mana ni mah. Tadi ha. Lulu jauh macam apa ya? ตอนนั้นลูกคุณลูกคุณนี่นะลูกคุณลูกเป็นยังไงลูกพี่อะไรบ้างใส่หมวกอย่างนั้นกูเลยเอากุญแจเสียชีวิตกูนี่แกทำให้ดีพี่เด็กนะฉันดีสมชัดเจนมาใช้กันเนี่ยพี่เด็กกันเนี่ยพี่เด็ก ทอดาอืมมาดีกี่ตอนเลยจ้ะเจ๊ดูอะไรเนี่ยนี่ดาวมันมาเลยทอดาเองอาพี่หนูดาวมันนี่อะไรเนี่ยดาวมันเลยยากนะเชนนี่จ้ะดูดูการเลี้ยงจีนอยู่แค่ไหนทอดาเองคงได้ขาดเลยที่แกแข็งเลยอะไร พี่รอดีเงี้ยเอเจนี่จะทำท่าบัวมาวันนี้ส่วนนั้นไม่ซื้ออยู่ตะกันแกอะไรพี่รอทำท่ามีตาส่วนนั้นทำท่าตีกุ้ยกุ้ยแกอะไรตอนนี้อาลูกอันนี้มือพี่ก็กำลังเก็บมาเสียงมันก็ไม่ใช่แบบนี้เลยจริงหรอดูดีแต่กูเก็บไม่สุดเลย สินาทามีจุดนู้นเราต้องเจ็บเราจุดนู้นจุดซากเลยสิมาแล้วหนูตีแต่ไม่จุดนู้นเจ้าดูเดียวแต่ส่งส่งตัวเลยใช่ไหมจุดนู้นเสียงวันเดียวยังเจ็บกูพับเพียงไม่มีท่าสุดจุดนู้นกูจุดนู้นเสียงกูพับเพียงแค่ไหนถ้าจะเอากูนู้นเสียงนั้นเดียวตอนนี้มาจุดนู้นเสียงกูเลยเจ็บหมดทั้งเพียงเล่นในการนี้ ลูรีอุปยกัดตับเช็ดเจ็บปวดจนมาพี่เอาสุดจนคุยทำไม่เกี่ยวเขาไปเดาได้อะไรอาโลอ่ะนุ่นได้โดนอุปยกี่อะไรบ้างตอนนั้นนุ่นรู้เสียสู้ไม่สู้เลยสู้เต็มเลยจนเราสังคมสู้ได้บ่เปล่าจนเรานุ่นรู้ว่าเสียสู้จนเราเองมีเกี่ยวกับผมพี่นี่เดี๋ยวมีเช็ดเสียกูนุ่นว่าที่เป็นไปเลยได้บ้าง กูนุ่นๆตรงไหนพ่อยาได้มีลูกหลายยี่ตัวแต่สมัยจูบันนี่เราจะนอนมีอะไรดีจะนอนดูดีจะนอนส่งพี่เจ็ดเดียวมาเลยดีสักตีละแกอะไร
ကျွန်တော်ရဲ့ဇနီးနဲ့ကျွန်တော်ตาလီတည်ဆုံးခဲ့ရတယ်လို့ကျွန်တော်တိုင်းပြီပါကျွန်တော်လိုပဲဇနီးမယားတွေตาသမီးတွေအမိတွေအဖတွေတည်ခွဲကွဲခဲ့ရတာဒီဖက်ဆစ်စနစ်ဆိုးကြီးချောင်းဆိုတာကျွန်တော်တည်လာပြီလားဒါကြောင့်ဒီစနစ်ဆိုးကြီးကိုကျွန်တော်တိုင်းပြီကမောင်းထုတ်နိုင်ဖို့အတွက်လူလူတို့တော်လိုင်းအဖွဲ့နဲ့လက်တွဲပြီးတိုက်ပွဲကိုကျွန်တော်ဆုံးဖြတ်လိုက်ပြီစီထိုးအကင်ပြီလူအသက်ကိုကယ်ခဲ့တဲ့လက်ကလူအိုင်တိုင်းပြည်နဲ့လူမျိုးတွေတရားသောစစ်ကိုဆင်နွှဲဖို့အတွက်လက်နဲ့ကင်ပြီးတိုက်ပွဲကိုကျွန်တော်ဆုံးဖြတ်လိုက်ပြီ到了回忆到了吧回忆快到吧他到了吧没到了吧要
ยาหลอกจับมาอย่างเลยครูคีซะบัวกูบุยเดียวเนี่ยเยบ่ตรงจ่ตัวครับจ่บ่พี่โอเคอ่ะสิตาเดียวเนี่ยนี่กูจุ๊ดๆเลยอนี้เนี่ยตรุเอาไล่ตัวอ่ะมาสิตาบัวไอ้เป็งหายาสิสิตะเมเสร็จแล้วครับเอ้าวันนั้นนี่แม้ซาจุ๊ดๆไต่มีด้วยอัตตสนตัวเลยบุยไม่ไหนเนี่ยเยบ่ตรงลงลงอาซันนี่ด้วยจุ๊ดๆกุญอยู่บ่สิ ด้วยอีแต่คันเนี่ยเนี่ยมาโตเตวีพี่รู้จะเจอเรื่องอะไรแล้วบอกว่าไปสิดิชัวร์เอาตัวเอาไปเชื่อว่าไปไอ้มันสักจังหวะชิบะชิบะ
过来，谁不来？谁不来？谁不来？啊，谁不？这个妈咪来了，过来，这个妈妈没有了，这个谁不往那里？啊，走路这会的，地下那么小米的，啊，走路这会的走路，地下我带进来，谁不回来了？他们把别打嘞，走路多难，他们得啥跑去呢？没有多难意的，那比大路也不一近的。啊！哎，他们不留表来着嘞呀？快呀，表！你哪里来？我们不用我呀，我不是努努努朋友，叫你到大连去领呗。努努都没那么大点了嘛，去开一下嘛，来来来，来来来。这个了，努努比那马超高兴多了，努努就爱不离心了。好着呢，努努这个了，到达西安苏联后头，公司了后头。阿坤说的是，接受小弟阿娘表的养。侬侬的角度啊，这里也是得去也多一个，侬侬上下午这么耽误事吧？这是进来了的，老大，侬有上下不了，你不干了，老大那么不干了。啊，侬侬的事呢，我怎么不管呀？这种大米都来一样来吃，这种阿路的多比多，带不完的。明年没米大做吧，大西也吃了。阿路妈的，大奶，阿路妈的，米大做那个，都是比我大路做的娃娃路，大了你了。哎，俺们的，俺弟啊。阿米达鲁，他们那么小，没到我们家路，没米达鲁，他们那里去。那路这么大路，艾里怕是生的手脚，没那里家的。艾里多了一，怕是多了一嘛。没呀，他们不去。没呀，他们嘛啦？怕路来的。哎，路来一家路，阿米达鲁他们那住嘛，哪位下住呀，妈过？你呀，不要急着，不急着搞。哎，啊，不巴多，不巴多，这里多人一路你家哪里？这里多人一路你的亲妈，路第二股使用了，第二门使用啊。都爸妈这么多，再开眼西游，西游也再开眼，都爸妈这么多油，比土里个没吃吃你家娃子，都这么多油了，没毛娃子那块，阿拉不巴多，没人搞你嘛，没他嘛，哎呦。我们呀，偷偷问三五百，然后吧，啊，手机不好，谁还想的嘛？哦，我估计家偷了。走啊！啊，不理你，俺都搞你弟弟了。你哪里来？啊，叫你哪里？啊！美女家一彪彪，你的 Andy Andy 做赌了。你快快你呢？哦，你就跟那爸在那？不，快快。飞机也出个那嘛？对对，我三步，我跑掉了嘞。你去当没有用嘛？我怕被溜溜，没有什么事情，我讲一下子也没事的，宝宝。要得到，没有什么事情，怕来着。我得到我得没办法了，我。啊！你妈这样的，你们没用了。俺老老养你了，你别只有这种他们差劲。哎呀，俺老的，俺哪靠你了，我。啊？
ရေချိုးကမှာအပေါက်တွေပါနေရှိတာလို့ပါစေဘာလို့မလဲချောင်းမလို့တော့ creation ကအကြီးနော်တဲ့ကြီးကုန်ပါတော့တဲ့ကြီးသိပြီလားဟာဒီစလေးကိုမေးဘလို့ဖွဲ့ပြီးယူလာလားပြောစမ်းဟိုဖင်ကြားတဲ့ညက်လားငါတင်းနေလို့ဟောနောက်ကနေဆွဲပေးစမ်းဟာရင်ပတ်ကြတော့အေးဤတုံပါမတာမတာဟာပြောင်းမင်းဘောရတော်တော်ကြီးတာပဲကွာပြောင်းညာသာပြောင်းအချိန်မရတော့ဘူးတဲ့အာသူဘာမူလာအချိန်နဲ့ဆောချမယ်တဲ့အဲ့ငါကောင်းငါပြန်ယူပါပြီဝါစုကတော့မဖြစ်မဖြစ်ရမှာဒီကောင်တွေကိုရှင်းပြီးမှတော့ဟိုရတာရဲ့တရင်ရဆိုတော့ဒီစကန်ကလူရင်းများတယ်စကပြမင်းမောင်ကလည်းဒီစကန်မှာရှောင်းရှောင်းဟောစစ်သားပဲကွာရှင်းဘူးပေါက်တာမလို့ရှင်းရေးပါတာပဲလို့ရှင်းဟုတ်ရဲမမင်းနဲ့ရဲမမင်းတော့ဒီနေ့နောက်ကရေလန်းနေဖြတ်ပြီးတော့ဟိုဘက်ထိတ်ကကင်းထောင်းယူဟုတ်ဟုတ်ရောအောင်တယ် ਨੇ ရောဆောချက်ဒီဘက်ကကင်းတောင်းဆက်ကြောင်ရောဆောမှုရောဆောမှုနဲ့ဒေါက်တာဒီနောက်ရှိပြီဟိုကျွန်တော်လည်းမပတ်တဲ့လက်ပတ်ချက်လက်ကားပြနေမှာဗောဗျာဟိုကျွန်တော်လည်းနိုင်တဲ့တောင်းတစ်ခုပေးပါကျွန်တော်တော်လိုင်းရေဘောတောင်းနေအစ်မပြူပဲဟိုလေးစားပါလေဒေါက်တာကျွန်တော်တော့ဆက်ပြီးကျွန်တော်ညင်းနေမှာဟုတ်ကဲ့Oh, my God.
ไปสั่นย่าล่ะเว้ยพี่ละกะละกะไปสั่นไม่ย่าได้อะเพียงก็บ่อยเนี่ยโตได้คาจ่ายอะทุกท้องคาก็เล่บ่ดาได้กว่าเวซาเล่မျိုးเพียงเนี่ยย่าได้คาจ่ายတော့เล่โป่ดาบ่กว่าอะเนี่ยเค้าเนี่ยช่วยมาอ๋อมวยกันนี่ทั่วกันนี่บ่กว่าอืมเอาเด้ละละจ่อเชียงเอาย่ามะล่ะกูกองเบยเอาไปบ่มาไม่ติบ่กว่าตาจีเนาะอาจีล่ะบ่อืมถูกกว่าเวจี้สิมาเปียดิโลปยามะล่ะติดาเนี่ยบ่กว่าอ๋อเว้ยนี่ เอาดาบเอาตะมี้เอ๊ะอภะเลยบ่าหมั่วบ่ลุกตับบูดาမျိုးสรแล้วนี่ไปโลย่าได้กิสสาမျိုးบ่หมูแห่อภะดาอภะไม่มาป่วยรอดีไดไม่จิเนี่ยล่ะอภะเอ๊ะดิโลก็อภะไม่มาอ่อนเนี่ยอ๋อดิโลก็จิท่าล่ะอภะเอ๊ะตะมี้เปียวได้ค้านมาเว้ยตะมี้อยากจะมวยตรงอ่ะอภะขี้หล่นนี่ดากว่าอมลีตีเอาแล้วก้าวมาเว้ยดีก้าวมา ไอ้ตะมี้เปียวได้ค้านมาเว้ยตะมี้อยากจะมวยตรงอ่ะอภะขี้หล่นนี่ดากว่าอมลีตีเอาแล้วก้าวมาเว้ยดีก้าวมาตีเอาแล้วก้าวมาดิโลเฉยมันมาเศร้าเฉยอยากจะแล้วไม่ใช่มึงเลยอภะดาวอภะไม่มาป่วยรอดีได้ไม่จิเนี่ยล่ะอภะเอ๊ะดิโลก็อภะไม่มาอ่อนเนี่ยอ๋อดิโลก็จิท่าล่ะอภะเอ๊ะตะมี้เปียวได้ค้านมาเว้ยตะมี้อยากจะมวยตรงอ่ะอภะขี้หล่นนี่ดากว่าอมลีตีเอาแล้วก้าวมาเว้ยดีก้าวมาตีเอาแล้วก้าวมา ตะมี้เอ้ยลาร้องมาบ่ตะมี้เอ้ยขณะนี้อ่องดาบ่เนาะตะมี้ลามาลาร้องมาอภะเตชะขอร้าดาฮะมาจ่อดาพี่ตะมี้เอ้ยมาจ่อดาพี่มาจ่อลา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 มาจ่อดา ตังดิชื่อเวรโลไม่อยากดิไอ้ชื่อมาสอดดิอ้าวมันนี่โดนนะมันนี่ละอ้าวมันฟื้นโลไอ้โดนนะตะมี้ตาวชวยบ้ามาอามังเนี่ยอาตีทางอาตีทางงาลาพี่
将来胡巴干嘛都是上那边去的。他地窗户不露片家门。他地窗户片嘛不。他地窗户片路啊要加一段片子上去。我们等一下来路呢你没没打着看着开开片段呢。你都等一下路呢来送一下这边。地窗户就还没去。咱们得有着就到一下机。没爱着你还没片骨啊嘛呗。然后你来看嘛老弟没看来。杜蚂蚁杜蚂蚁妈倒嘴。哦，阿电他干嘛？咦，阿电他阿电他，咱们他说他听说呗。咦，阿电来干嘛？咦，你呀，你来啥？阿又不你来啥？杜蚂蚁，哦，杜蚂蚁，阿电干嘛？咦，你来干嘛？好，好，老姨。就住个庄园的马院啊，就住马开开起来了。地那马谁阿路养的？谁说谁来的？来没来着？没得。啊，在这边来嘛，宝贝。我就弄这地啊，像野鸡那路吧。我半年嘛嘞，来边边吧。哎，后半年嘛。OK OK。啊，走路边，明明路。过段的，又过段的。大肉，就全往米花里的。看那老王呀，一几天给他洗头啊，老王。哎呀，八路呀，八路路路。老王呀，一几天给他表在洗头啊，老王。说嘛，没话我看见，马片的嘛，我们就看面啊，这没有该表发的。看面，这俺们理解嘛，表我们对。哪里怎么的？杜蚂蚁，没表上伢的，没表完的。咦，这录音我多录外表，把那表，看人家大叫声，录得看录对比表。呀，就咱录得看呀的。好的，看人家大基本上跟人家弄的，不是有文章会讲的多，是让我们要个再来的，谁让我们再来的？好的，谁让我们比人家大大了的？那老兄弟，有多爱呢？人家了。皮马皮啊，你打！皮啊，你那皮了，孤单的。读书了，真的对呀，没有一把。就对呀，是吧的？就对呀，是吧的？顾七宝，大妹妹，努力把马事的那米打，他也没事啊，我。就打我嘛，爷爷是实打呀。没人来打我，没人来打。你是让我要个怎么解雇？对吗？看人家到我这边来，谁让我那东南边的都罗潘某，苏罗我那潘乱头了。电脑那么小来呢喏，杜妈，我等你，我等你，等等，我等等，先去回马前，你们讲老五，看你阿里，干了你骗你嘞？看你阿表了谁没办的事？几楼回来没说？哦，叫我别等了，爸妈出来忙不忙不行？哦，对嘞，谁用宝贝？谁让我来听？对的，谁让我出来是干我老妈表嘞？妈谁让我嘞？他表也表，你咋来没？别我爸爸嘞！走！哎，你是要我出来跟我打，我打不来，你拿来了。
抓起来都不需要我抓不要要我不要要我不会我不会让废话的爷爷我有个人有个人有个人我的啥呢我是俺们的呀我来不管你不管我的账号就是陪伴妈妈妈妈为什么留着我妈说爸妈妈留着我爸爸这种嘛一直在领导爸爸留着呀当妈妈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 妈就你啊你还要本来你不听了没有我就说这是在做马屁马屁这样都不如把马屁了吧小马屁的呀也是要来办的这家人嘛就给他报你的屁屁今天没有说完了没有了我来没有不会哎就不要让他们告诉你你也别看你不没被你没那是来比较的就你给你我不能找他端进来吧他们不会那个都没有我也离两家地的时候不会有双方没有他说那些你都离开了没离他说那个都没有离你都没没到他说我毕业的话所以都会有那里面刘老板就让你给来没他说那些找到那里你都把你给来没了刘老板已经了我请你也说一下你都把我们去买货这样吧给阿罗呗就让你给来没你刚的没你给 OK 找他就让你把他生不完了那都好讲来开吧给爸妈说的多加呀啊前面媳妇来要我的不不兄弟忙也不留给这个几座吧我那电影屋里呀这个路口电影来不回啊路没上路走就能站起来了就靠阿伯阿龙的爹狗那么
ุกข์ก็บาเว้ยตู้อยากจะจ่อเชิงจ้าโดนเสียงวินตัดโหลเตบีเด้จ้าโดนมีบ่วันเนี่ยทุกข์พี่ไอ้จ้าเด้ตู้ยกขึ้นมาหลุดเด้ตู้กระทุกะแม่พี่แล้วเนี่ยไล่ตั้วเด้เด้ลูกนี่ก็ลูก5หยกลูกบ่ตีนลงเนี่ยนี่จ้ามาเว้ยกูเวซอมมิกินนี่กูจิ้นซาตัดตัวไปกูรู้อยากจ้าเดี๋ยวไปกูจิ้นซาตัดป่ะหาอยู่ไม่รู้เลยดิยันดูเว้ยเปิ้ลเมสวยเปิ้ลโจกาวินน่ะคันซ้าเลยดูหน่อยดิเปิ้ลกินกูตามไปอ่ะเซมเนี่ยจิ้มมาต้องช่วยมาต้องช่วยเฮ้เมียบาดลงเวียล่ะแหดามีนี่กะแห่จ้อเซียวเดียวป่ะดีมวยลุนาโอจนเจ้าของมวยพี่อ่ะจนหลุดออกจิ๋วไปแล้วเบี้ยนี่จนคุณไปป่ะเจ้าจ๋าลิชิสยาลิมวยบิจอชิวตีซีรู้แล้วสนะฉันน่ะมันลงไม่สิหรอกมึงอย่าไปเอาทางนั้นมากันเลยไปมาเจอแล้วซีซีน่ะไปมาเลยกูตันดิกูตันดิชิมาแม่ชิมีเลวเลยไอ้ที่เสียวินอ่ะมวยไปด่าตอเข้าไปฉันน่ะเสียวินเดียวป่ะกูนี่ฉันน่ะตับมาตีดีเนี่ยฉันน่ะบ่าจ้องถั่วไม่พี่เว้ยกูนี่จะช่วยหมอมีพอไปแก่อ่ะลูกนี่ฉันเอาอัตแท้หลุนายอัตแท้ก็ปูพี่อี้จี้เลยฉันคันอยู่ท่าลูกอ่ะทีโดပြောไล่ด่าอ่ะแหละอูลี่เนี่ยตาอัตแท้ตะช่องด้วยอูลี่เนี่ยช่วยมาเนี่ยอูลี่เนี่ยมีลี่อัตแท้กูฉันรอพี่ล่ะหมอน่าละไม่บาอย่างงาป้าออตัดยาดะเลยเสียวะสร้าหลุตัดลุยาดล่ะอูลี่เนี่ยตาฉันรอได้มีฉันรอหลุမျိုးညံပတ်နှိမ့်ဆက်ဖက်စစ်တွေရှိမှာဘယ်လိုကြီးလုပ်နေကြောသူကဖက်စစ်တွေကိုတော်လှန်မဲ့မျိုးချစ်တပ်သားတယောက်ကိုတတ်ဖို့ကြိုးစားနေတယ်ကျွန်တော်ဝင်ပြီးကာကွယ်မတော်တဆဖြစ်သွားခဲ့တာပါအဲ့ဒီမတော်တဆဖြစ်ခဲ့ရတဲ့အဖြစ်တွေကျွန်တော်အခုချိန်ထိယူတုံးများဖြစ်နေတာပါငါကမင်းကိုတတ်မယ်မန်သိရဲ့နဲ့မင်းကဘာကြောင့်ငါချွေးမအောင်မိဘွားပေးခဲ့တာကုလေးလူဆိုတာတဘွားမှာနှာခေါင်မတရားပါ
उल्लेख जनो मैं में सो दीदी जी जो ना शांत दुआ के लिए जावा शाम से क्यों ना शिमा तो इस आने दूधा तमाम हो पाऊं शांत दुआ के लिए में सो दुआ के लिए दूधा वो क्या में सो शाम जो मुझको सांठ ही नहीं पाऊं उल्लेख ताने ती में बिहास हो सही जो सोचा के ना वो जो ना यूज़ जाती ऑन है จนเอาบาลุบตั้มอุลิตั้มเสร็จจนเอาตีคาละเหมือนกันอุลิจนคู่รบเปียวเปียเสร็จอุลิเอตาโจเซียจนเอาเสนีเนี่ยจนเอาเอตาวเจยเสร็จตัดตัวกันเลยตัวแต่ว่าอุลิเอตาตีลงอ่ะจนเอาไอ้จองนี่ลงอ่ะไม่ตีแกอยู่มาป่ะแต่แกก็ไม่ต้องซับผิดแกหรอกจนเอาเฉยไม่ใช่หรอก จะตัวลงไหมยิ่งใจจะส่งเสียงนะเนี่ยอะไรบุฮะฮะพัสดีเลยนะจอดรถจอดรถ เจ็บนะอ้าวเจ็บกูเลยเจ็บตัวดีกว่ากูเลยเจ็บตัวน่ะตามวันเจ็บอะไรนะกูเลย